ܫܠܡܐ ܥܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ فيزياء ܣܪܛ 11. ܫܩܠܚ ܕܪܫܐ ܚܕܬܐ ܐܕܝܘܡ. ܓܘ ܕܪܫܐ ܙܝܠ ܗܘܐ ܠܗ، ܡܨܘܬ ܗܘܐ ܠܝ ܒܘܬ ܬܘܩܦܐ، ܘܡܨܘܬ ܗܘܐ ܠܝ ܒܘܬ ܬܘܩܦܐ ܙܘܥܝܐ. ܡܘܕܝ ܝܠܗ ܬܘܩܦܐ ܙܘܥܝܐ؟ ܐܘ ܕܝܠܗ ܬܘܩܦܐ ܦܠܝܛܐ ܡܢ ܙܘܥܐ ܕܓܘܫܡܐ، ܘܡܘܕܝ ܝܠܗ ܩܢܘܢ ܕܝܗ، ܐܘ ܕܝܠܗ ܦܠܓܐ ܕm ܥܘ ܦܦܐ ܕv مربع، ܐܘ ܦܠܓܐ ܕكتلة ܥܘ ܦܦܐ ܕمربع ܕܣܘܪܗܒܐ، ܘܕܪܝܬ ܕܝܗ ܝܠܗ جول. ܕܐܬܚ ܕܗܝ ܫܩܠܚ ܚܕ ܛܘܦܣܐ، ܐܠܐ ܕܐܟܝ ܡܨܚ ܫܪܚ ܬܘܩܦܐ ܙܘܥܝܐ، ܒܐܘܪܚܐ ܕܩܢܘܢ ܬܘܩܦܐ ܙܘܥܝܐ ܕܐܟܝ ܡܨܚ ܫܪܚ ܛܘܦܣܐ ܠܬܘܩܦܐ ܙܘܥܝܐ. ܡܨܬܐ 4ܒ ܫܘܐܠܐ ܩܕܡܝܐ. ܫܘܐܠܐ ܩܕܡܝܐ ܐܡܪܐ ܝܠܗ ܗܘܝܢܐ ܒܪܕܝܬܐ، كتلة ܕܝܗ 8.24 كيلوغرام ܝܠܗ، ܘܬܘܩܦܐ ܙܘܥܝܐ ܕܝܗ 1.129 جول ܝܠܗ. ܐܡܪܐ ܝܠܗ ܟܡܐ ܝܠܗ ܣܘܪܗܒܐ ܕܐܗܐ ܪܕܝܬܐ؟ ܚܪܝܫܐ ܐܟܐ ܟܬܒܚ ܩܢܘܢ ܕܬܘܩܦܐ ܙܘܥܝܐ، ܕܐܡܪܚ KE، ܐܝ ܕܝܠܗ kinetic energy، ܝܠܗ 1 ܥܠ 2 ܥܘ ܦܦܐ ܕm ܥܘ ܦܦܐ ܕv مربع، ܐܘ مربع ܕܣܘܪܗܒܐ. KE ܐܝܬܠܢ ܝܠܗ 1.129 جول، ܫܘܐ 1 ܥܠ 2 ܥܘ ܦܦܐ ܕm، ܐܝ ܕܝܠܗ كتلة ܝܠܗ 8.24 كيلوغرام، ܥܘ ܦܦܐ ܕمربع ܕܣܘܪܗܒܐ. ܗܠܒܬ ܩܕ ܦܝܫܝ مربع ܕܣܘܪܗܒܐ ܒܚܘܕܐ ܕܝܗ، ܗܠܒܬ ܬܪܬܝ ܓܒܢ̈ܐ ܡܨܢ ܕܐܡܪܢ ܕܥܒܕܢ ܥܘ ܦܦܐ ܕ2 ܘܦܠܓܝ ܠܗ ܠ8.4. ܬܪܬܝ ܓܒܢ̈ܐ ܕܥܒܕܢ ܥܘ ܦܦܐ ܕ2، ܝܥܢܝ 2 ܕܥܒܕܢ ܥܘ ܦܦܐ ܕ1.129، ܘܕܥܒܕܢ ܦܠܓܝ ܠܗ ܠ8.4. ܦܝܫܐ v مربع ܫܘܐ 2 ܥܘ ܦܦܐ ܕ1.129 ܦܠܓ 8.24. ܗܠܒܬ ܡܐܝܟܐ ܝܠܗ ܐܬܝܬܐ ܕܐܟܝ ܕܐܡܝܪܝ، ܬܪܘܝ ܓܒܢ̈ܐ ܕܥܒܕܢ ܥܘ ܦܦܐ ܕ2 ܘܦܠܓܝ ܠܗ ܠ8.24. ܐܦ ܗܘ ܓܒܐ ܕܥܒܕܢ ܥܘ ܦܦܐ ܕ2 ܦܠܓܝ ܠܗ ܠ8.24. ܩܡܘܕܝ؟ ܩܕ ܓܕܡܝ ܡܚܕܕܐ، ܒܚܙܝܐ ܝܘܚ ܓܕܡܝ ܡܚܕܕܐ، ܐܝܐ 2 ܥܘ ܦܦܐ ܕ1.129 ܦܝܫܐ ܥܠ 8.24. ܐܟܐ مربع ܝܠܗ، ܩܕ ܐܙܠ مربع ܕܪܝܢܐ ܚܘܬ ܥܩܪܐ. ܦܠܛܐ ܠܝ ܟܘܝܠܐ ܕv، ܣܘܪܗܒܐ ܕܪܕܝܬܐ. ܗܠܒܬ ܣܘܪܗܒܐ ܕܪܕܝܬܐ ܝܠܗ ܩܘܪܒܐ ܕܐܡܪܚ 170 متر ܥܠ second. ܐܝܐ ܣܘܪܗܒܐ ܕܪܕܝܬܐ. ܚܙܝܬܘܢ ܡܘܦܠܚ ܠܝ ܩܢܘܢܐ ܕܬܘܩܦܐ ܙܘܥܝܐ ܩܕ ܡܦܠܛܢ ܣܘܪܗܒܐ ܕܪܕܝܬܐ. ܗܠܒܬ ܡܨܢ ܡܦܠܚܢ ܩܢܘܢ ܕܬܘܩܦܐ ܙܘܥܝܐ ܩܕ ܡܦܠܛܢ ܐܘܦ كتلة، ܐܘܦ كتلة ܐܝܟ ܫܘܐܠܐ، ܩܐ ܛܘܦܣܐ، ܫܘܐܠܐ ܕ5. ܘܚܙܝܐ ܝܘܚ ܫܘܐܠܐ ܕ5، ܫܘܐܠܐ ܚܡܝܫܝܐ، ܗܘܠܝ ܝܗܒܠܝ ܟܠ ܡܢ ܬܘܩܦܐ ܙܘܥܝܐ ܕܪܕܝܬܐ ܒܬܡܐ، ܘܣܘܪܗܒܐ ܕܪܕܝܬܐ ܗܘܠܝ ܝܗܒܠܝ، ܡܨܢ ܦܠܛܢ كتلة ܕܝܗ. ܡܨܢ ܦܠܛܢ كتلة ܕܝܗ. ܓܘ ܫܘܐܠܐ ܕ5، ܗܪ ܗܘ ܩܢܘܢܐ، ܫܘܐܠܐ ܕ5، ܚܪܝܬܘܢ ܫܘܐܠܐ ܕ5 ܓܘ ܟܬܒܐ، ܗܠܒܬ ܦܬܐ ܕ111 ܝܠܗ. ܐܢܐ ܫܘܐܠܐ ܝܠܗ ܦܬܐ ܕ111 ܓܘ ܟܬܒܐ. ܓܘ ܫܘܐܠܐ ܕ5 ܗܘܠܝ ܝܗܒܠܝ ܬܘܩܦܐ ܙܘܥܝܐ KE. ܫܘܐܠܐ ܕ5 ܗܘܠܝ ܝܗܒܠܝ KE ܐܘ ܕܝܠܗ ܬܘܩܦܐ ܙܘܥܝܐ ܝܠܗ 4.32x10⁵ جول ܝܠܗ. 4.32x10⁵ جول ܝܠܗ. ܘܗܘܠܝ ܝܗܒܠܝ ܣܘܪܗܒܐ ܝܠܗ 23 متر ܥܠ second. ܐܦ ܩܡ ܦܠܛܬ كتلة، ܡܦܠܚܝܢ ܗܘ ܩܢܘܢܐ. KE ܫܘܐ 1 ܥܠ 2 mv مربع. ܩܐ ܫܪܝܬܐ ܕܝܗ ܕܐܡܪܝܢ ܗܠܒܬ ܓܢܝܙܐ ܝܠܗ كتلة. ܐܝ ܡܥܢܝܐ ܕܓܢܝܙܐ ܝܠܗ كتلة. ܐܦ ܬܡܐ ܕܐܡܪܝܢ KE ܫܘܐ 1 ܥܠ 2 mv مربع. ܡܢ ܕܝܗ ܡܦܠܛܝܢ m، ܩܕ ܡܦܠܛܝܢ m ܒܚܘܕܐ ܕܝܗ، ܡܘܕܝ ܥܒܕܝ؟ ܕܐܡܪܝܢ ܬܪܘܝ ܓܒܢ̈ܐ ܕܥܒܕܢ ܥܘ ܦܦܐ ܕ2 ܡܦܠܓܝܢ ܥܠ v مربع. ܐܦ ܗܘ ܓܒܐ ܕܥܒܕܢ ܥܘ ܦܦܐ ܕ2 ܡܦܠܓܝܢ ܥܠ v مربع. ܩܕ v ܓܕܡܢ v، 2 ܡܢ 2 ܦܝܫܐ ܠܝ m ܒܠܚܘܕܐ ܕܝܗ. ܦܝܫܐ KE ܥܘ ܦܦܐ ܕ2 ܥܠ v مربع. ܡܢ ܕܝܗ 2 ܥܘ ܦܦܐ ܕKE ܐܝ ܕܝܠܗ 4.32x10⁵ ܦܠܓ v مربع، مربع ܕ23. ܡܢ ܐܕܝܐ ܡܨܝܬܘܢ ܫܪܝܬܘܢ ܠܗ ܦܠܛܝܬܘܢ ܟܘܝܠܐ ܕm، ܐܝ ܕܝܠܗ كتلة. ܐܢܐ ܛܘܦܣܐ ܝܠܗ، ܚܕܟܡܐ ܫܘܐܠܐ ܝܠܗ ܡܨܚ ܕܐܡܪܚ ܐܘ ܛܘܦܣܐ ܝܠܗ ܐܠ ܬܘܩܦܐ ܙܘܥܝܐ. ܕܐܬܚ ܚܕ ܡܠܘܐܐ ܐܚܪܢܐ ܚܕܬܐ، ܡܘܕܝ ܝܠܗ ܚܝܢܘܬܐ ܒܝܢ ܫܘܓܠܐ ܘܬܘܩܦܐ ܙܘܥܝܐ. ܕܐܟܝ ܕܐܡܝܪܝ، ܓܘ ܒܫܘܪܐ ܕܗܘ ܦܣܘܩܐ ܐܡܝܪܝ ܟܠ ܡܢ ܫܘܓܠܐ ܘܬܘܩܦܐ ܘܡܨܝܬܐ ܝܠܗ ܐܣܝܪܐ ܒܚܕܕܐ. ܝܠܗ ܐܣܝܪܐ ܒܚܕܕܐ، ܝܥܢܝ ܚܕ ܡܬܡܡ ܗܘ ܐܚܪܢܐ، ܝܠܗ ܐܣܝܪܐ ܒܚܕܕܐ، ܐܝܬܢ ܚܝܢܘܬܐ ܒܝܢܬܝܗܝ. ܕܐܬܚ ܡܘܕܝ ܝܠܗ ܚܝܢܘܬܐ ܒܝܠ ܟܠ ܡܢ ܬܘܩܦܐ ܙܘܥܝܬܐ ܘܫܘܓܠܐ. ܒܝܠ ܟܠ ܡܢ ܬܘܩܦܐ ܙܘܥܝܐ ܘܫܘܓܠܐ. ܚܝܢܘܬܐ ܒܝܠ ܬܘܩܦܐ ܙܘܥܝܐ ܘܫܘܓܠܐ، ܡܨܚ ܕܐܡܪܚ ܫܘܓܠܐ ܬܪܨ، ܫܘܓܠܐ ܬܪܨ ܐܝܡܢ ܕܗܘܐ ܠܢ ܚܕ ܚܝܠܐ ܕܥܒܕ ܓܘ ܕܚܕ ܓܘܫܡܐ، ܗܘ ܓܘܫܡܐ ܙܝܥܐ، ܝܥܢܝ ܐܝܬܠܢ ܙܘܥܐ. ܐܟܐ ܐܝܬܠܢ ܙܘܥܐ. ܐܦ ܓܘ ܬܘܩܦܐ، ܐܦ ܬܡܐ ܐܝܬܠܢ ܙܘܥܐ، ܐܝܬܠܢ ܙܘܥܐ. ܗܠܒܬ ܐܦ ܬܘܩܦܐ ܡܐܝܟܐ ܝܠܗ ܐܬܝܐ ܬܘܩܦܐ، ܟܕ ܐܡܪܚ ܬܘܩܦܐ، ܡܐܝܟܐ ܝܠܗ ܐܬܝܐ ܐܝܐ ܬܘܩܦܐ؟ ܬܘܩܦܐ، ܗܠܒܬ ܝܠܗ ܕܟܡܘܬܐ ܦܝܙܝܩܝܬܐ ܝܠܗ، ܒܣ ܡܨܚ ܕܐܡܪܚ إنه ܬܘܩܦܐ ܐܬܝܐ ܡܢ ܥܒܕܬܐ ܕܚܕ ܚܝܠܐ ܐܠ ܕܚܕ ܓܘܫܡܐ، ܗܘ ܚܝܠܐ ܥܒܕ ܚܕ ܫܘܚܠܦܐ ܓܘ ܙܘܥܐ ܕܓܘܫܡܐ ܐܘ ܓܘ ܐܝܟܢܝܘܬܐ ܕܗܘ ܓܘܫܡܐ، ܐܝ ܐܡܪܝ ܠܗ ܬܘܩܦܐ. ܐܝ ܐܡܪܝ ܠܗ ܬܘܩܦܐ. ܩܐ ܛܘܦܣܐ ܬܡܐ ܬܘܩܦܐ ܙܘܥܝܐ. ܬܘܩܦܐ ܙܘܥܝܐ ܗܠܒܬ ܡܐܝܟܐ ܐܬܐ ܬܘܩܦܐ ܙܘܥܝܐ؟ ܐܬܐ ܡܢ ܚܝܠܐ ܦܝܫ ܥܒܝܕܐ ܠܚܕ ܓܘܫܡܐ، ܗܘ ܓܘܫܡܐ ܙܝܥ. ܗܘ ܐܡܪܝ ܠܗ ܬܘܩܦܐ ܙܘܥܝܐ. ܝܥܢܝ ܝܠܗ ܚܝܠܐ، ܝܠܗ ܫܘܓܠܐ ܥܒܝܕܐ ܩܕ ܙܝܥ ܗܘ ܓܘܫܡܐ، ܩܕ ܗܘ ܦܝܫ ܙܘܥܐ، ܩܕ ܦܝܫ ܙܘܥܐ. ܦܐ ܐܝܐ ܝܠܗ ܡܥܢܝܐ ܕܬܘܩܦܐ. ܡܥܢܝܐ ܕܬܘܩܦܐ. ܦܐ ܟܕ ܐܡܪܚ ܬܘܩܦܐ ܘܫܘܓܠܐ ܩܘܪܒܐ ܕܚܕܕܐ ܝܠܗ، ܪܒܐ ܩܘܪܒܐ ܕܚܕܕܐ ܝܠܗ ܬܘܩܦܐ ܘܫܘܓܠܐ. ܐܦ ܬܡܐ ܡܨܚ ܕܐܡܪܚ، ܐܢ ܗܘܐ ܠܢ ܚܕ ܓܘܫܡܐ ܗܘܠܗ ܒܐܙܠܐ ܒܚܕ ܣܘܪܗܒܐ VI. ܩܐ ܛܘܦܣܐ ܐܝܬܢ ܚܕ ܓܘܫܡܐ ܒܐܙܠܐ ܒܣܘܪܗܒܐ VI. ܗܠܒܬ ܡܠܘܐܐ ܕܝܢ ܝܠܗ ܚܝܢܘܬܐ، ܚܝܢܘܬܐ ܕܫܘܓܠܐ ܘܬܘܩܦܐ ܙܘܥܝܐ. ܚܝܢܘܬܐ ܕܫܘܓܠܐ ܘܬܘܩܦܐ ܙܘܥܝܐ. ܐܢ ܐܡܪܚ ܐܝܬܢ ܬܡܐ ܚܕ ܓܘܫܡܐ ܗܘܠܗ ܒܐܙܠܐ ܚܕ ܣܘܪܗܒܐ VI. ܘܦܝܫܠܗ ܥܡܝܣܐ ܚܕ ܚܝܠܐ ܐܠܗ ܕܝܗ، ܟܘܝܠܐ ܕܗܘ ܚܝܠܐ F. ܦܝܫܠܗ ܥܡܝܣܐ ܚܕ ܚܝܠܐ ܐܠܗ ܕܝܗ، ܟܘܝܠܐ ܕܗܘ ܚܝܠܐ F. ܗܠܒܬ ܐܝܓܗ ܕܦܝܫ ܥܡܝܣܐ ܚܝܠܐ ܐܠܗ ܕܗܘ ܓܘܫܡܐ ܟܘܝܠܐ F، ܡܘܕܝ ܒܪܐ؟ ܗܘ ܓܘܫܡܐ ܡܫܚܠܦ ܣܘܪܗܒܐ ܕܝܗ، ܦܝܫ ܣܘܪܗܒܐ VF. ܦܝܫ ܣܘܪܗܒܐ VF. ܒܘܬ ܩܢܘܢ ܬܪܝܢܐ ܕܢܝܘܬܢ، ܐܢ ܦܝܫ ܥܡܝܣܐ ܚܕ ܚܝܠܐ ܒܪܝܐ ܥܠ ܚܕ ܓܘܫܡܐ، ܡܘܕܝ ܥܒܕ ܗܘ ܚܝܠܐ ܒܪܝܐ؟ ܡܫܚܠܦ ܡܢ ܣܘܪܗܒܐ ܕܗܘ ܓܘܫܡܐ، ܐܝܟܢܝܘܬܐ ܙܘܥܝܬܐ. ܡܢ VI ܡܫܚܠܦ ܠVF. VF. ܐܟܐ ܡܨܝܢ ܕܥܒܕܢ ܚܕܐ ܬܘܩܠܬܐ، ܡܚܙܝܐ ܠܝ ܐܝ ܬܘܩܠܬܐ ܡܘܕܝ ܝܠܗ ܐܣܘܪܐ ܒܝܠ ܟܠ ܡܢ ܫܘܓܠܐ ܘܬܘܩܦܐ. ܗܠܒܬ ܐܘܐ ܓܘܫܡܐ ܒܙܝܥܐ ܝܠܗ، ܒܐܙܠܐ ܝܠܗ، ܒܙܝܥܐ ܝܠܗ ܒܙܝܓܢܘܬܐ delta x. ܒܙܝܓܢܘܬܐ delta x. ܬܡܐ ܫܘܓܠܐ ܡܘܕܝ ܝܠܗ؟ ܫܘܓܠܐ ܝܠܗ ܡܘܕܝ؟ ܝܠܗ ܦܘܠܛܐ ܕܚܝܠܐ F ܥܠ ܦܐܦܐ ܕܡܘܕܝ؟ ܥܠ ܦܐܦܐ ܕdelta x. ܝܠܗ ܦܘܠܛܐ ܕܚܝܠܐ F ܕܥܒܕܚ ܠܗ ܥܠ ܦܐܦܐ ܕdelta x. ܐܟܐ ܡܨܚ ܕܐܡܪܚ ܩܕ، ܡܨܚ ܕܐܡܪܚ F delta x. ܐܟܐ ܡܨܚ ܕܐܡܪܚ ܩܕ ܫܘܓܠܐ، ܡܨܚ ܕܐܡܪܚ ܝܠܗ ܫܘܚܠܦܐ ܓܘ، ܫܘܚܠܦܐ ܝܠܗ ܒܪܝܐ ܓܘ ܡܘܕܝ؟ ܓܘ ܣܘܪܗܒܐ. ܡܟܬܪ ܒܪܝܐ ܫܘܚܠܦܐ ܓܘ ܣܘܪܗܒܐ، ܡܥܢܝܐ ܗܘܝܐ ܝܠܗ ܫܘܚܠܦܐ ܓܘ ܡܘܕܝ؟ ܓܘ ܬܘܩܦܐ ܙܘܥܝܐ. ܝܥܢܝ ܡܨܝܢ ܕܐܡܪܢ ܩܕ ܫܘܓܠܐ ܝܠܗ ܫܘܚܠܦܐ ܓܘ ܬܘܩܦܐ ܙܘܥܝܐ. ܐܘܐ ܝܠܗ ܫܘܓܠܐ. ܐܘܐ ܝܠܗ ܫܘܓܠܐ، ܝܠܗ ܫܘܚܠܦܐ ܓܘ ܬܘܩܦܐ ܙܘܥܝܐ. ܬܐ ܡܘܕܝ ܫܘܚܠܦܐ ܓܘ ܬܘܩܦܐ ܙܘܥܝܐ؟ ܣܒܒ ܣܘܪܗܒܐ ܡܫܚܠܘܦܐ ܝܠܗ. ܐܢ ܡܫܘܚܠܦܐ ܣܘܪܗܒܐ، ܚܕ ܡܢܕܝ ܟܝܢܝܐ ܝܠܗ، طبيعياً ܡܘܕܝ ܒܪܐ؟ ܐܦ ܬܘܩܦܐ ܙܘܥܝܐ ܡܫܚܠܦ. ܡܢ ܐܕܝܐ ܡܨܝܢ ܕܐܡܪܢ ܫܘܓܠܐ ܥܒܝܕܐ W ܫܘܐ ܬܘܩܦܐ ܙܘܥܝܐ ܫܘܠܡܝܐ ܡܒܨܪܚ ܡܢܗ ܬܘܩܒܐ ܙܘܥܝܐ ܫܪܘܝܐ. ܐܘܐ ܝܠܗ ܚܝܢܘܬܐ ܒܝܠ ܟܠ ܡܢ ܬܘܩܒܐ ܘܫܘܓܠܐ. ܬܘܩܒܐ ܘܫܘܓܠܐ. ܐܟܐ ܬܘܩܒܐ ܕܝܗ ܬܡܐ ܕܐܡܪܚ KI ܗܘܐ ܬܘܩܒܐ ܕܐܘܐ ܓܘܫܡܐ. ܐܟܐ KF ܗܘܐ ܬܘܩܒܐ ܕܐܘܐ ܓܘܫܡܐ. ܗܘܐ ܠܗ ܫܘܚܠܦܐ ܓܘ ܬܘܩܒܐ. ܗܘܐ ܠܗ ܫܘܚܠܦܐ ܓܘ ܣܘܪܗܒܐ، ܝܥܢܝ ܫܘܚܠܦܐ ܓܘ ܬܘܩܒܐ. ܒܥܒܕܬܐ ܕܚܕ ܫܘܓܠܐ، ܐܘ ܫܘܓܠܐ ܡܐܝܟܐ ܝܠܗ ܐܬܝܐ؟ ܒܥܒܕܬܐ ܕܚܕ ܚܝܠܐ F ܘܗܘܝܬܐ ܕܡܙܝܓܢܘܬܐ delta x. ܡܢ ܕܝܗ ܡܨܢ ܕܐܡܪܢ ܫܘܓܠܐ ܝܠܗ ܫܘܚܠܦܐ ܓܘ ܬܘܩܒܐ ܙܘܥܝܐ ܕܓܘܫܡܐ. ܐܘܐ ܝܠܗ ܚܝܢܘܬܐ ܒܝܢ ܬܘܩܒܐ ܘܫܘܓܠܐ. ܐܝܐ ܝܠܗ ܚܝܢܘܬܐ ܒܝܠ ܟܠ ܡܢ ܬܘܩܒܐ ܘܫܘܓܠܐ. ܕܐܬܚ ܗܕܝܐ، ܐܝܬܢ ܫܘܐܠܐ، ܫܪܢ ܫܘܐܠܐ، ܚܕ ܫܘܐܠܐ ܐܘ ܚܕ ܛܘܦܣܐ ܕܐܝܐ ܚܝܢܘܬܐ ܒܝܠ ܫܘܓܠܐ ܘܬܘܩܒܐ. ܕܐܟܝ ܡܨܢ ܫܪܝܢ ܫܘܐܠܐ، ܡܒܡܦܠܚܬܐ ܕܚܝܢܘܬܐ ܒܝܠ ܟܠ ܡܢ ܬܘܩܒܐ ܘܫܘܓܠܐ، ܐܝܐ ܚܝܢܘܬܐ. ܕܐܬܝܢ ܕܐܘܐ ܛܘܦܣܐ، ܗܠܒܬ ܫܪܝܢ ܐܚܘܢ ܐܘܐ ܛܘܦܣܐ. ܫܪܝܢ ܐܚܘܢ ܐܘܐ ܛܘܦܣܐ، ܛܘܦܣܐ 4ܓ. ܒܐܘܪܚܐ ܕܡܦܠܘܚܢ ܐܘܐ ܛܘܦܣܐ، ܫܪܝܢ ܫܘܓܠܐ ܐܘ ܡܦܠܛܝܢ ܚܕ ܟܡܝܘܬܐ ܓܢܝܣܬܐ، ܟܡܝܘܬܐ ܦܝܙܝܩܝܬܐ ܓܢܝܣܬܐ، ܩܐ ܛܘܦܣܐ ܬܡܐ ܛܒܐ ܠܗ ܡܢܝ D ܐܘ ܡܙܝܓܢܘܬܐ ܒܡܦܠܚܬܐ ܕܐܝܐ ܚܝܢܘܬܐ، ܒܡܦܠܚܬܐ ܕܐܝܐ ܚܝܢܘܬܐ. ܛܘܦܣܐ 4ܓ. ܛܘܦܣܐ 4ܓ، ܒܐܡܪܐ ܝܠܗ، ܪܟܠ ܦܪܨܘܦܐ ܡܙܚܦܢܐ ܟܘܬܠܗ 10 ܟܝܠܘܓܪܡܐ. ܝܥܢܝ ܟܘܬܠܐ ܕܡܙܚܦܢܐ ܝܠܗ 10 ܟܝܠܘܓܪܡܐ. M ܝܠܗ 10 ܟܝܠܘܓܪܡܐ. ܗܠܒܬ ܬܡܐ ܗܝܘܐ ܕܐܘܐ ܛܘܦܣܐ. ܗܝܘܐ ܛܘܦܣܐ ܝܠܗ ܦܐܬܐ ܕ113 ܝܠܗ ܐܘܐ ܛܘܦܣܐ. ܚܙܝܬܘܢ ܠܗ ܟܬܒܐ ܦܐܬܐ ܕ113. ܥܠ ܫܛܚܐ ܕܩܘܝܬܐ ܡܘܓܕܠܬܐ، ܡܬܩܢܐ ܠܗ ܣܘܪܗܒܐ ܫܪܘܝܐ ܟܘܝܠܗ 2.2 ܡܬܪ ܥܠ ܣܟܢܕ. ܣܘܪܗܒܐ ܫܪܘܝܐ ܝܠܗ 2.2 ܡܬܪ ܥܠ ܣܟܢܕ. ܡܐ ܝܠܗ ܪܚܩܘܬܐ ܕܩܛܥ ܠܗ ܡܙܚܦܢܐ ܩܕܡ ܕܟܠܐ ܐܢ ܗܘܐ ܥܒܘܕܐ ܕܚܝܟܬܐ ܙܘܥܝܐ ܒܝܢ ܡܙܚܦܢܐ ܘܟܠܝܬܐ 0.1؟ ܩܕܡ ܕܟܠܐ، ܡܢ ܩܕܡ ܕܟܠܐ، ܒܐܡܪܐ ܝܠܗ ܪܚܩܘܬܐ ܕܩܡ ܩܛܥ ܠܗ ܡܢ ܩܕܡ ܕܟܠܐ. ܝܥܢܝ VF ܬܡܐ ܝܠܗ 0 ܡܬܪ ܥܠ ܣܟܢܕ. ܘܡܝܘ K ܝܠܗ 0.1. ܗܠܒܬ 0.10 ܐܝ ܝܠܗ 0.1. ܡܘܕܝ ܝܠܗ ܛܠܒܐ ܡܢܢ ܓܘ ܕܐܘܐ ܫܘܐܠܐ؟ ܓܢܝܙܐ ܝܠܗ D، ܟܘܝܠܐ D، ܐܘܐ ܝܠܗ ܓܢܝܙܐ. ܓܢܝܙܐ ܝܠܗ ܟܘܝܠܐ D. ܗܠܒܬ ܬܡܐ ܡܦܠܚܝܢ ܐܝܐ ܚܝܢܘܬܐ، ܒܡܦܠܚܬܐ ܕܐܝܐ ܚܝܢܘܬܐ. ܕܐܬܝܢ، ܫܘܓܠܐ ܟܠܢܝܐ ܐܘ ܫܘܓܠܐ ܫܘܐ ܫܘܚܠܦܐ ܓܘ ܬܘܩܒܐ ܙܘܥܝܐ. ܫܘܓܠܐ ܝܠܗ ܫܘܐ ܫܘܚܠܦܐ ܓܘ ܬܘܩܒܐ ܙܘܥܝܐ. ܡܢ ܕܝܗ ܫܘܓܠܐ، ܬܡܐ ܩܢܘܢ ܫܘܓܠܐ ܡܘܕܝ ܝܠܗ؟ ܝܠܗ F ܥܘܦܦܐ ܕD، ܥܘܦܦܐ ܕcosine ܙܘܝܬܐ theta، ܫܘܐ delta K، ܕܐܟܝ ܕܐܡܪܢ ܝܠܗ KF ܒܨܪ KI. ܘܡܢ ܕܝܗ ܡܨܝܢ ܟܬܒܝܢ ܒܕܐܝܐ ܐܘܪܚܐ. ܒܫܘܦܐ ܕKF ܕܐܡܪܢ 1 ܥܠ 2 M VF ܡܪܒܥܐ ܒܨܪ 1 ܥܠ 2 M VI ܡܪܒܥܐ. ܕܐܬܝܢ ܟܬܒܝܢ ܬܡܐ 1 ܥܠ 2 M VF ܡܪܒܥܐ، ܝܥܢܝ ܣܘܪܗܒܐ ܫܘܠܡܝܐ، ܒܨܪ 1 ܥܠ 2 M VI ܡܪܒܥܐ، ܐܘ ܣܘܪܗܒܐ ܫܪܘܝܐ. ܗܠܒܬ ܓܢܝܙܐ ܕܐܟܝ ܕܐܡܪܢ ܝܠܗ D، ܝܠܗ ܟܘܝܠܐ D. ܓܢܝܙܐ ܝܠܗ ܟܘܝܠܐ D. ܬܡܐ ܐܢܝ ܝܠܗ ܗܘ ܚܝܠܐ ܕܝܠܗ ܒܥܒܕܐ ܫܘܓܠܐ ܐܟܐ. ܚܝܠܐ ܕܝܠܗ ܒܥܒܕܐ ܫܘܓܠܐ ܓܘ ܕܐܘܐ ܫܘܐܠܐ ܝܠܗ ܚܝܠܐ ܕܚܝܟܬܐ. ܚܝܠܐ ܕܝܠܗ ܒܥܒܕܐ ܫܘܓܠܐ ܓܘ ܕܐܘܐ ܫܘܐܠܐ ܝܠܗ ܚܝܠܐ ܕܝܕ، ܝܥܢܝ ܡܙܚܦܢܐ ܝܠܗ ܡܘܬܒܐ ܥܠ ܚܕ ܓܠܝܕܐ، ܘܦܝܫܐ ܝܠܗ ܙܝܦܐ ܐܘܐ ܡܙܚܦܢܐ، ܘܓܘܓܐ ܝܠܗ ܐܘܐ ܡܙܚܦܢܐ، ܒܐܙܠܐ ܝܠܗ ܐܘܐ ܡܙܚܦܢܐ، ܗܠ ܕܝܠܗ ܡܘܕܝ، ܗܠ ܗܕܝ ܗܕܝ ܒܨܪܐ ܝܠܗ ܣܘܪܗܒܐ ܕܝܗ، ܗܠ ܕܝܠܗ ܦܝܫܐ 0. ܒܐܡܪܐ ܐܝܐ مسافة، ܐܝܐ ܡܙܝܓܢܘܬܐ ܩܡ ܩܛܥ ܠܗ ܐܘܐ ܡܙܚܦܢܐ ܓܘ ܡܬܚܐ ܕܓܘܫܬܐ ܕܝܗ، ܙܘܥܐ ܕܝܗ، ܗܠ ܩܡ ܕܟܠܐ، ܗܠ ܟܠܐ ܠܗ. ܝܥܢܝ ܡܢ ܣܘܪܗܒܐ 2.2 ܗܠ ܣܘܪܗܒܐ 0. ܟܡܐ ܡܙܝܓܢܘܬܐ ܓܘܝܓ ܠܗ. ܗܠܒܬ ܐܟܐ ܐܢܝ ܝܠܗ ܗܘ ܚܝܠܐ ܕܝܠܗ ܬܥܒܘܕܐ ܓܘ ܕܡܙܚܦܢܐ ܕܝܠܗ ܒܝܕ ܠܢ ܫܘܓܠܐ. ܚܝܠܐ ܕܝܠܗ ܬܥܒܘܕܐ ܓܘ ܕܡܙܚܦܢܐ ܕܝܠܗ ܒܝܕ ܠܢ ܫܘܓܠܐ ܝܠܗ ܚܝܠܐ ܕܚܝܟܬܐ. ܝܠܗ ܚܝܠܐ ܕܚܝܟܬܐ. ܩܐ ܒܘܬ ܗܕܟ ܗܘ ܚܝܠܐ ܕܡܦܠܛܚ ܠܗ، ܗܘ ܚܝܠܐ ܕܡܦܠܛܚ ܠܗ، ܦܐܫ ܚܫܝܒܐ ܐܘܐ ܚܝܠܐ ܕܚܝܟܬܐ. ܝܥܢܝ ܚܝܠܐ ܦܠܛܐ ܐܟܐ ܝܠܗ ܡܘܕܝ؟ ܝܠܗ ܚܝܠܐ ܕܚܝܟܬܐ. ܝܠܗ ܚܝܠܐ ܕܚܝܟܬܐ. ܐܘ ܚܝܠܐ ܕܦܠܛܐ ܝܠܗ ܚܝܠܐ ܕܚܝܟܬܐ. ܡܨܝܢ ܟܬܒܝܢ ܒܕܐܝܐ ܐܘܪܚܐ. ܒܫܘܦܐ ܕܚܝܠܐ ܕܦܠܛܐ ܝܠܗ ܚܝܠܐ ܕܚܝܟܬܐ ܙܘܥܝܬܐ FK، ܐܘ ܦܦܐ ܕD، ܐܘ ܦܦܐ ܕcosine ܙܘܝܬܐ. ܗܠܒܬ ܙܘܝܬܐ ܬܡܐ، ܙܘܝܬܐ ܒܝܠ ܡܙܝܓܢܘܬܐ ܘܚܝܠܐ ܕܚܝܟܬܐ ܝܠܗ 180. 180. ܩܡܘܕܝ ܝܠܗ 180؟ ܣܒܒ ܐܘ ܡܙܚܦܢܐ، ܩܐ ܛܘܦܣܐ ܐܘ ܡܙܚܦܢܐ ܝܠܗ ܗܕܟܐ، ܒܐܙܠܐ ܝܠܗ ܒܕܐܝܐ، ܒܕܐܘܐ ܨܘܒܐ، ܝܥܢܝ ܨܘܒܐ ܕܝܗ ܐܘܐ ܙܘܥܐ، ܨܘܒܐ ܕܝܗ ܒܕܐܘܐ اتجاه ܝܠܗ، ܝܥܢܝ ܙܘܥܐ ܕܝܗ ܡܨܬ ܐܡܪܬ ܒܕܐܘܐ ܨܘܒܐ ܝܠܗ. ܡܥܢܝܐ ܡܙܝܓܢܘܬܐ ܕܝܗ ܐܝܐ ܬܘܝܐ. ܚܝܟܬܐ، ܗܡܫܐ ܚܝܟܬܐ ܗܦܟܐ ܕܡܙܝܓܢܘܬܐ ܗܘܝܐ. ܐܝܐ ܦܝܫܐ ܚܝܠܐ ܕܚܝܟܬܐ. ܐܝܐ ܦܝܫܐ FK. ܒܚܙܝܐ ܝܘܚ ܙܘܝܬܐ ܒܝܠ D ܘFK ܟܡܐ ܝܠܗ؟ 180 ܕܪܓܐ ܝܠܗ. ܒܝܠ D ܘFK ܬܡܐ ܟܡܐ ܝܠܗ؟ 180 ܕܪܓܐ ܝܠܗ. ܐܝܐ ܝܠܗ FK ܝܠܗ، ܐܝ ܝܠܗ ܒܝܕܐ ܫܘܓܠܐ. ܬܐܬܝܢ ܐܝܐ 1 ܥܠ 2 mvF ܡܪܒܥܐ، vF ܝܠܗ 0، ܡܥܢܝܐ ܐܝ ܟܠܗ ܦܝܫܐ 0. 1 ܥܠ 2 ܟܘܝܪܐ ܕm ܝܠܗ 10، VI ܡܪܒܥܐ، ܬܐܬܝܢ 2.2 ܡܪܒܥܐ. ܗܕܟܐ ܦܝܫܐ ܫܪܝܐ. ܬܐܬܝܢ ܟܘܝܪܐ ܕFK، ܟܘܝܪܐ ܕFK، ܡܨܝܢ ܬܐ ܫܪܝܢ ܒܟܘܝܪܐ ܕFK ܒܡܦܠܚܬܐ ܕܡܘܕܝ؟ ܩܢܘܢܐ ܕμ K. μ K ܐܘ ܦܦܐ ܕFN ܬܡܐ ܝܠܗ m ܒܝܬ g. ܗܠܒܬ ܬܡܐ ܐܘܐ ܝܘܩܪܐ ܝܠܗ، ܐܘܐ ܝܘܩܪܐ m ܒܝܬ g، ܐܝܐ FN ܝܠܗ. ܐܟܐ FN ܫܘܐ m ܒܝܬ g. ܦܫܘܦܐ ܕFN ܚܪܫܐ ܟܬܒܝܢ m ܒܝܬ g. ܩܕ ܝܕܥܝܬܘܢ ܝܠܗ m ܒܝܬ g ܐܘ ܦܦܐ ܕD، ܐܘ ܦܦܐ ܕcosine 180. ܫܘܐ، ܗܠܒܬ ܐܝܐ ܦܝܫܐ 0 ܣܒܒ ܣܘܪܒܐ ܫܘܠܡܝܐ 0 ܝܠܗ. ܒܣ ܦܝܫܐ ܠܝ ܐܝܐ. ܦܝܫܐ 1 ܥܠ 2، ܐܘ ܦܦܐ ܕ10، ܐܘ ܦܦܐ ܕܗܠܒܬ 2.2 ܡܪܒܥܐ. ܐܝܡܢ ܕܐܬܚ ܫܪܚ ܐܘܐ ܩܢܘܢܐ، ܗܠܒܬ μ K ܐܝܬܠܝ ܝܠܗ 0.1، m ܐܝܬܠܝ ܝܠܗ 10، g ܐܝܬܠܝ ܝܠܗ 9.81، D ܐܝ ܝܠܗ ܓܢܝܣܬܐ، cosine 30 ܝܠܗ ܓܠܘܙܐ 1. 1 ܥܠ 2، ܗܠܒܬ ܒܝܬ 10، 2.2 ܡܪܒܥܐ. ܗܠܒܬ ܫܪܝܬܘܢ ܠܗ، ܦܠܓܝܬܘܢ ܠܗ ܠܐܝܐ ܟܘܝܠܐ ܩܕ ܦܠܛܝܬܘܢ D. ܟܘܝܠܐ ܕD ܦܠܛ 2.4 ܡܬܪ̈ܐ. ܐܝܐ ܡܙܝܓܢܘܬܐ ܩܡ ܩܛܥܐ ܠܗ ܡܙܚܦܢܐ. ܐܟܐ ܒܚܙܝܐ ܝܬܘܢ ܡܘܦܠܚܐ ܝܢܐ ܐܝܐ ܬܘܩܠܬܐ، ܚܝܢܘܬܐ ܒܝܠ ܟܠ ܡܢ ܫܘܓܠܐ ܘܬܘܩܦܐ ܙܘܥܝܐ، ܩܡ ܦܠܛܬ ܟܘܝܠܐ ܕD. ܐܟܐ ܡܬܚ ܓܘ ܒܠܢ ܩܕ ܐܘ ܡܙܚܦܢܐ ܐܝܬ ܠܗ ܓܘܓܐ ܥܠ ܕܐܝܐ، ܥܠ ܕܐܘܐ ܫܛܚܐ، ܥܠ ܕܐܘܐ ܓܕܝܠܐ، ܓܠܝܕܐ. ܗܠܒܬ ܐܢܝ ܝܠܗ ܗܘ ܚܝܠܐ ܕܝܠܗ ܒܝܕܐ ܫܘܓܠܐ، ܐܠܐ ܕܝ ܫܒܩ ܠܗ ܐܘ ܡܙܚܦܢܐ ܟܠܐ. ܠܐ ܝܠܗ ܗܘ ܚܝܠܐ ܕܝܠܗ ܫܒܩ ܠܗ ܓܘܓ، ܠܐ، ܗܘ ܚܝܠܐ ܕܝܠܗ ܫܒܩ ܠܗ ܟܠܐ. ܐܢܝ ܝܠܗ ܚܝܠܐ، ܝܠܗ ܚܝܠܐ ܕܚܝܟܬܐ ܝܠܗ ܐܟܐ. ܗܘ ܚܝܠܐ ܕܚܝܟܬܐ ܝܠܗ ܒܝܠ ܕܐܝܐ ܐܘܪܚܐ، ܝܢ ܕܐܘܐ ܓܕܝܠܐ، ܘܡܙܚܦܢܐ ܗܘ ܝܠܗ ܫܒܩ ܠܗ ܕܟܠܐ. ܩܐ ܒܘܬ ܗܕܟܐ FK ܬܡܐ ܗܘ ܝܠܗ ܚܝܠܐ ܦܠܛܐ، ܝܢ ܚܝܠܐ ܕܝܠܗ ܒܝܕܐ ܫܘܓܠܐ. ܗܘ ܝܠܗ ܚܝܠܐ ܕܝܠܗ ܒܝܕܐ ܫܘܓܠܐ. ܐܝܐ ܓܪܓ ܝܕܥܝܬܘܢ ܠܗ ܩܡ ܡܨܝܬܘܢ ܫܪܝܬܘܢ ܠܗ. ܗܠܒܬ ܐܘ ܝܗܘܐ ܛܘܦܣܐ ܐܠܐ ܕܚܝܢܘܬܐ ܒܝܠ ܟܠ ܡܢ ܫܘܓܠܐ ܘܬܘܩܦܐ ܙܘܥܝܐ. ܗܠܒܬ ܓܘ ܥܡܨܬܐ 4 ܓܡܠ ܐܝܬܢ ܚܕܟܡܐ ܫܘܐܠ̈ܐ، ܠܐ ܐܦ ܐܢܝ، ܟܠ ܐܢܐ ܫܘܐܠ̈ܐ ܒܡܦܠܚܚ ܐܝܐ ܚܝܢܘܬܐ ܩܕ ܡܨܚ ܫܪܚ. ܩܐ ܛܘܦܣܐ ܓܘ ܫܘܐܠܐ، ܚܕ ܡܢ ܕܐܢܝ ܫܘܐܠ̈ܐ، ܗܘܠܝ ܝܗܒܠܢ ܫܘܐܠܐ ܩܕܡܝܐ، ܝܗܒܠܢ ܚܕ ܚܝܠܐ ܐܘܩܝܐ ܟܘܝܠܐ ܕܝܗ 45 ܢܝܘܬܢ ܝܠܗ. ܘܡܫܪܘ ܠܗ ܡܢ ܐܝܟܢܝܘܬܐ ܕܫܠܝܘܬܐ، ܟܕ ܐܡܪܚ ܐܝܟܢܝܘܬܐ ܕܫܠܝܘܬܐ، ܝܥܢܝ ܡܫܪܘ ܠܗ ܡܢ 0، ܬܡܐ VI ܝܠܗ 0. ܪܚܩܘܬܐ، ܐܢ ܦܝܫ ܠܗ ܬܘܩܦܐ ܙܘܥܝܐ ܫܘܠܡܝܐ 352 ܓܘܠ. ܙܐ ܬܡܐ ܚܪܫܐ ܝܗܒܠܝ ܬܘܩܦܐ ܙܘܥܝܐ ܫܘܠܡܝܐ. ܝܥܢܝ ܚܪܫܐ ܟܬܒܝܢ KF، ܟܘܝܠܐ ܕKF، ܐܝ KI ܦܝܫܐ 0، ܟܬܒܝܢ ܟܘܝܠܐ ܕKF، ܘܦܠܛܝܢ ܟܘܝܠܐ D. ܗܘܠܝ ܝܗܒ ܠܝ ܚܝܠܐ 45 ܢܝܘܬܢ. ܡܦܠܚܝܬܘܢ ܩܢܘܢܐ، ܚܝܠܐ ܝܠܗ 45 ܢܝܘܬܢ، ܩܕ ܦܠܛܝܬܘܢ ܠܗ، ܦܠܛܝܬܘܢ ܟܘܝܠܐ D. ܩܕ ܦܠܛܝܬܘܢ ܟܘܝܠܐ D. ܐܦ ܫܘܐܠܐ ܐܚܪܢܐ ܗܕܟ ܝܠܗ. ܐܦ ܫܘܐܠܐ ܐܚܪܢܐ ܗܕܟ ܝܠܗ. ܩܨܘܨܐ، ܫܘܐܠܐ ܬܪܝܢܐ، ܐܦ ܬܡܐ. ܓܘ ܫܘܐܠܐ ܬܪܝܢܐ ܚܙܘ، ܓܘ ܫܘܐܠܐ ܬܪܝܢܐ ܝܗܒ ܠܢ ܬܪܝ ܚܝܠ̈ܐ. ܓܘ ܫܘܐܠܐ ܬܪܝܢܐ ܒܣ ܦܫܩܝܢ ܠܘܟܘܢ ܓܘ ܫܘܐܠܐ ܬܪܝܢܐ، ܒܚܙܝܐ ܝܘܚ ܗܘܠܗ ܝܗܒ ܠܢ ܬܪܝ ܚܝܠ̈ܐ ܫܘܐܠܐ ܬܪܝܢܐ. ܐܢܝ ܬܪܝ ܚܝܠ̈ܐ، ܚܕ ܒܟܐ ܕܗܘ ܐܚܪܢܐ ܝܠܗ، ܦܕܥܒܕܝܬܘܢ ܠܗ ܒܘܨܪܐ. ܡܒܨܪܝܬܘܢ ܠܗ ܚܝܠܐ ܓܘܪܐ ܡܢ ܚܝܠܐ ܙܥܘܪܐ، ܩܕ ܦܠܛܝ ܦܘܠܛܐ ܕܚܝܠܐ، بعدين ܡܦܠܚܝܬܘܢ ܐܝܐ ܐܚܝܢܘܬܐ ܒܝܠ ܟܠ ܡܢ ܫܘܓܠܐ ܘܬܘܚܦܐ ܙܘܥܝܐ. ܝܥܢܝ ܓܘ ܫܘܐܠܐ ܬܪܝܢܐ. ܗܠܒܬ ܟܠܗ ܫܘܐܠܐ ܐܝܟ ܚܕܕܐ ܝܠܗ، ܒܕܐܘܐ ܩܢܘܢܐ ܡܨܚ ܫܪܚ ܐܢܐ ܫܘܐܠܐ. ܐܠܐ ܓܘ ܫܘܐܠܐ ܬܪܝܢܐ، ܒܚܙܝܐ ܓܘ ܫܘܐܠܐ ܬܪܝܢܐ، ܓܘ ܥܡܨܬܐ ܐܪܒܥܐ ܓܡܠ. ܥܡܨܬܐ ܐܪܒܥܐ ܓܡܠ. ܫܘܐܠܐ ܬܪܝܢܐ. ܓܘ ܫܘܐܠܐ ܬܪܝܢܐ ܒܚܙܝܐ ܝܘܚ، ܓܘ ܫܘܐܠܐ ܬܪܝܢܐ ܒܐܡܪܐ ܝܠܗ، ܡܣܪܒܐ ܪܕܝܬܐ ܟܘܬܠܕܝܐ 2.23 ܟܝܠܘܓܪܡ ܡܢ ܐܝܟܢܝܘܬܐ ܕܫܠܝܘܬܐ ܬܚܘܬ ܡܥܒܕܬܐ ܬܪܝ ܚܝܠ̈ܐ. ܚܝܠܐ ܡܢܝܗܝ ܦܠܝܛܐ ܡܢ ܙܥܦܬܐ ܕܡܙܝܥܢܐ ܠܩܕܡܐ، ܟܘܝܠܐ 1140 ܢܝܘܬܢ ܝܠܗ، ܙܐ ܗܡܢܐ ܠܩܕܡܐ ܝܠܗ. ܚܪܬܐ ܡܢ ܥܘܙܝܐ ܦܠܝܛܐ ܡܢ ܚܠܦܬܐ ܕܚܝܠܐ ܕܚܝܟܬܐ، ܟܘܝܠܐ 950 ܢܝܘܬܢ، ܗܘ ܐܚܪܢܐ ܠܒܬܪܐ. ܝܥܢܝ ܚܕ ܡܢܗ ܫܒܩ ܠܗ، محرك ܫܒܩ ܠܗ ܪܕܝܬܐ ܕܐܙܠ ܠܩܕܡܐ. ܗܘ ܐܚܪܢܐ ܦܠܛܐ ܝܠܗ ܡܢ ܚܝܠܐ ܠܒܬܪܐ، ܫܒܩ ܠܗ ܚܝܠܐ ܕܚܝܟܬܐ ܝܠܗ ܒܝܠ ܐܛܪܐ ܕܪܕܝܬܐ، ܬܝܪܐ ܕܪܕܝܬܐ ܘܐܘܪܚܐ ܕܝܠܗ ܓܘܓܐ ܐܠܗ ܕܝܗ ܪܕܝܬܐ. ܬܪܝ ܚܝܠ̈ܐ ܝܠܗ. ܐܟܐ، ܐܢܐ ܬܪܝ ܚܝܠ̈ܐ ܚܙܝܐ ܝܬܘܢ ܗܦܟܝܐ ܕܚܕܕܐ، ܚܕ ܠܩܕܡܐ ܝܠܗ، ܚܕ ܠܒܬܪܐ ܝܠܗ. ܐܝܟ ܕܐܬܝܢ ܦܠܛܝܢ ܦܘܠܛܐ ܕܚܝܠܐ، ܡܒܨܪܝܢ ܐܢܐ ܬܪܝ ܚܝܠ̈ܐ ܡܚܕܕܐ ܩܕ ܦܠܛܝ ܦܘܠܛܐ ܕܚܝܠܐ. ܫܘܐܠܐ ܬܪܝ ܗܕܟܐ ܝܠܗ. ܫܘܐܠܐ ܬܪܝ ܗܕܟܐ ܝܠܗ. ܫܘܐܠܐ ܬܪܝ، ܟܘܬܠܐ M ܝܠܗ 2.23 ܟܝܠܘܓܪܡܐ. ܬܡܐ ܬܪܝ ܚܝܠ̈ܐ ܐܝܬܢ، ܬܡܐ ܚܕ ܡܢ ܕܐܢܝ ܚܝܠ̈ܐ ܪܡܙܝܢ ܠܗ ܒܪܡܙܐ F1، ܬܡܐ 1140 ܢܝܘܬܢ ܝܠܗ. ܚܝܠܐ ܐܚܪܢܐ ܬܡܐ ܪܡܙܝܢ ܠܗ ܒܪܡܙܐ F2 ܝܠܗ 950 ܢܝܘܬܢ. ܐܢܐ ܬܪܝ ܚܝܠ̈ܐ. ܦܠܛܐ ܕܐܢܐ ܬܪܝ ܚܝܠ̈ܐ ܝܠܗ، ܘܣܘܪܗܒܐ ܕܝܗ ܡܢ ܐܝܟܢܝܘܬܐ ܕܫܠܝܘܬܐ، ܝܥܢܝ VI ܝܠܗ 0 ܡܬܪ ܥܠ ܣܟܢܕ، ܘVF ܝܠܗ 2 ܡܬܪ ܥܠ ܣܟܢܕ. ܐܝܐ ܒܚܕܝܐ ܫܪܝܬܘܢ ܠܗ، ܒܣ ܩܕ ܦܪܡܝܬܘܢ ܐܢܐ ܬܪܝ ܚܝܠ̈ܐ، ܒܚܙܝܐ ܝܘܚ ܬܡܐ ܬܪܝ ܚܝܠ̈ܐ ܝܗܒܠܢ، ܦܘܠܛܐ ܕܐܢܐ، ܦܘܠܛܐ ܕF ܝܠܗ F1 ܒܨܪ F2. ܝܥܢܝ F1 ܚܝܠܐ ܩܕܡܝܐ ܡܒܨܪܝܢ ܡܢ ܚܝܠܐ ܬܪܝܢܐ. ܗܕܟܐ، ܬܡܐ 1140 ܡܒܨܪܝܢ 950 ܦܠܛܝ. ܒܣ ܐܝܐ، ܝܥܢܝ فكرة، ܪܢܝܐ ܕܐܝܐ، فكرة ܕܐܘܐ ܫܘܐܠܐ ܐܘܠܐ، ܩܕ ܐܝܟ ܕܝܗܒܠܢ ܬܪܝ ܚܝܠ̈ܐ، ܝܗܒܠܢ ܬܪܝ ܚܝܠ̈ܐ، ܐܢܐ ܬܪܝ ܚܝܠ̈ܐ ܗܦܟܝܐ ܝܠܗ، ܕܐܟܝ ܕܝܠܗ ܗܦܟܝܐ، ܚܕ ܚܝܠܐ ܝܠܗ ܒܐܡܪܐ، محرك ܝܠܗ ܫܒܩ ܠܗ ܙܝܦ ܠܗ ܪܕܝܬܐ ܠܩܕܡܐ، ܗܘ ܐܚܪܢܐ ܦܠܛܐ ܝܠܗ ܡܢ ܚܝܠܐ ܕܚܝܟܬܐ ܗܘ ܕܝܠܗ ܠܒܬܪܐ، ܐܝܬܢ ܚܝܠܐ ܠܩܕܡܐ، ܚܝܠܐ ܠܒܬܪܐ، ܒܚܙܝܐ ܝܘܚ عكس ܕܚܕܕܐ ܝܠܗ، ܗܦܟܝܐ ܕܚܕܕܐ ܝܠܗ. ܦܐ ܚܝܠܐ ܕܠܩܕܡܐ ܡܒܨܪܝܢ ܡܢ ܚܝܠܐ ܕܠܒܬܪܐ، ܡܒܨܪܝܢ ܡܢ ܕܝܗ ܚܝܠܐ ܕܠܒܬܪܐ، ܦܠܛܝ ܚܝܠܐ. ܦܠܛܝ ܚܝܠܐ. ܒܬܪ ܦܠܛܝܢ ܐܘܐ ܚܝܠܐ، ܚܪ ܫܬܐܣܝܢ ܡܦܠܚܝܢ ܕܐܘܐ ܩܢܘܢܐ ܕܫܘܓܠܐ، ܕܐܡܪܝܢ ܫܘܓܠܐ ܫܘܐ، ܐܘ ܕܐܡܪܚ، ܗܐ، ܟܬܒܝܢ ܫܘܓܠܐ ܫܘܐ delta KE، ܩܢܘܢܐ ܕܟܬܒܬܐ ܒܝܠ ܫܘܓܠܐ ܘܬܘܚܦܐ ܙܘܥܝܐ، ܫܘܓܠܐ ܝܠܗ ܦܘܠܛܐ ܕF ܥܘܦܦܐ ܕD، ܥܘܦܦܐ ܕD ܫܘܐ 1 ܥܠ 2 MVF ܡܪܒܥܐ، ܒܨܪ 1 ܥܠ 2 MVI ܡܪܒܥܐ. ܐܝܐ ܦܝܫܐ 0، ܣܒܒ VI ܝܠܗ 0. ܘܫܪܝܬܘܢ ܠܗ ܦܠܛܝܬܘܢ ܟܘܝܠܐ ܕD. ܦܠܛܝܬܘܢ ܟܘܝܠܐ ܕD. ܒܣ ܪܢܝܐ ܕܐܘܐ ܫܘܐܠܐ ܝܠܗ ܐܝܐ ܩܕ ܐܢ ܗܘܐ ܠܝ ܐܟܐ ܗܘܝܐ ܠܝ ܬܪܝ ܚܝܠ̈ܐ، ܐܝܟ ܕܗܘܐ ܠܝ ܬܪܝ ܚܝܠ̈ܐ، ܚܙܚ ܐܢܐ ܬܪܝ ܚܝܠ̈ܐ ܐܘ ܟܡܝܘܬܐ ܕܐܢܐ ܚܝܠ̈ܐ، ܨܘܒܐ ܕܝܗ ܕܐܟܝ ܝܠܗ. ܚܙܝܬܘܢ ܬܡܐ ܚܕ ܚܝܠܐ ܒܐܙܠܐ ܝܠܗ ܠܩܕܡܐ، ܚܕ ܚܝܠܐ ܒܐܙܠܐ ܝܠܗ ܠܒܬܪܐ، ܗܦܟܝܐ ܕܚܕܕܐ ܝܠܗ، ܡܛܠ ܗܦܟܝܐ ܕܚܕܕܐ ܝܠܗ، ܡܥܢܝܬܐ ܕܐܟܝ ܒܘܨܪܐ. ܚܝܠܐ ܕܝܠܗ ܠܩܕܡܐ ܕܝܠܗ ܚܝܠܐ ܓܘܪܐ، ܡܒܨܪܚ ܡܢ ܕܝܗ ܚܝܠܐ ܕܝܠܗ ܠܒܬܪܐ ܐܘ ܕܝܠܗ ܚܝܠܐ ܕܚܝܟܬܐ، ܦܠܛܝ ܚܝܠܐ ܟܠܢܝܐ، بعدين ܕܐܬܝܢ ܡܦܠܚܝܢ ܐܘܐ ܩܢܘܢܐ ܩܕ ܡܨܝܢ ܫܪܝܢ ܐܘܦ ܗܘ ܫܘܐܠܐ. ܐܝܡܢ ܕܗܘܐ ܠܝ ܓܘ ܫܘܐܠܐ ܙܘܝܬܐ، ܐܝܟ ܫܘܐܠܐ ܕܬܠܬܐ ܩܐ ܛܘܦܣܐ ܗܘܐ ܠܝ ܓܘ ܫܘܐܠܐ ܙܘܝܬܐ 20 ܕܪܓܐ، ܗܪ ܗܕܟ ܒܣ ܡܘܕܝ ܡܙܝܕܝܢ، ܕܐܡܪܝܢ F ܕ cosine، ܕܐܡܪܝܢ F ܕ cosine ܕܐܝ ܙܘܝܬܐ. ܕܐܡܪܝܢ F ܕ cosine ܙܘܝܬܐ. ܓܘ ܫܘܐܠܐ ܕܒܬܪ F ܕ، ܕܐܡܪܝܢ F ܕ cosine 20. F ܕ cosine 20 ܩܕ ܡܨܝܢ ܡܦܠܛܝܢ ܠܗ. ܗܠܒܬ ܐܢܐ ܝܗܘܐ ܚܕܟܡܐ ܫܘܐܠ̈ܐ، ܐܠܐ ܕܡܘܕܝ، ܐܠܐ ܕܚܝܢܘܬܐ ܒܝܠ ܟܠ ܡܢ ܫܘܓܠܐ ܘܬܘܩܦܐ ܙܘܥܝܐ. ܗܠܒܬ ܕܐܟܝ ܕܐܡܝܪܝ ܓܘ ܕܐܢܐ ܫܘܐܠ̈ܐ ܡܦܠܚܢ ܐܝܐ ܚܝܢܘܬܐ، ܬܘܩܦܐ ܘܫܘܓܠܐ ܘܬܘܩܦܐ ܙܘܥܝܐ، ܐܝܐ ܚܝܢܘܬܐ ܩܡ ܟܬܒܝܢ ܐܠܘܟܘܢ. ܗܠܒܬ ܫܘܐܠ̈ܐ تقريباً ܩܘܪܒܐ، ܡܨܝܬܘܢ ܩܘܪܒܐ ܕܚܕܕܐ ܝܠܗ، ܐܝܬܢ ܚܕܟܡܐ ܫܘܚܠܦ̈ܐ ܙܥܘܪ̈ܐ ܝܠܗ. ܐܝܟ ܛܘܦܣܐ ܡܨܝܬܘܢ ܫܪܝܬܘܢ ܠܗ. ܓܘ ܛܘܦܣܐ ܒܚܙܝܐ ܝܘܚ ܩܕ ܦܠܘܛܐ ܝܠܗ ܟܘܝܠܐ ܕ. ܐܟܐ ܕܐܟܝ ܕܐܡܝܪܝ ܐܢܝ ܝܠܗ ܗܘ ܚܝܠܐ ܕܝܠܗ ܬܥܒܘܕܐ ܒܝܕ ܠܢ ܫܘܓܠܐ ܝܠܗ ܡܘܕܝ؟ ܝܠܗ ܚܝܠܐ ܕܚܝܟܬܐ. F ܝܠܗ FK. ܚܝܠܐ ܕܚܝܟܬܐ. ܣܒܒ ܗܘ ܝܠܗ ܚܙܝܐ ܝܬܘܢ ܗܘ ܙܚܦܢܐ ܒܓܘܓܐ ܝܠܗ ܥܠ ܕܐܘܐ ܓܠܝܠܐ، ܐܘ ܓܠܝܕܐ، ܗܘ ܙܚܦܢܐ، ܗܘ ܒܐܙܠܐ ܝܠܗ ܒܕܐܝܐ ܐܘܪܚܐ، ܡܙܩܛܝܐ ܝܠܗ ܡܙܝܓܢܘܬܐ ܕ. ܗܘ ܚܝܠܐ ܕܝܠܗ ܬܥܒܘܕܐ ܓܘ ܕܗܘ ܙܚܦܢܐ ܕܝܠܗ ܒܥܒܕܐ ܫܘܓܠܐ ܕܪܩܘܒܠ، ܐܟܐ ܫܘܓܠܐ ܕܝܠܗ ܦܝܫܐ ܥܒܝܕܐ، ܚܙܝܐ ܝܬܘܢ ܫܘܓܠܐ ܝܠܗ ܕܪܩܘܒܠ ܙܘܥܐ. ܝܠܗ ܕܪܩܘܒܠ ܙܘܥܐ ܕܙܚܦܢܐ. ܐܢܝ ܝܢܐ ܒܥܒܕܐ ܫܘܓܠܐ ܕܪܩܘܒܠ، ܝܥܢܝ ܫܒܩܐ ܝܠܗ ܡܟܠܐ ܠܗ، ܒܥܒܕܐ ܝܠܗ ܚܕ ܫܘܓܠܐ ܩܕ ܡܟܠܐ ܠܗ ܐܘܐ ܙܚܦܢܐ، ܝܠܗ FK. ܩܐ ܒܘܬ ܗܕܟܐ ܚܝܠܐ ܕܚܝܟܬܐ ܡܬܝܢ ܐܟܐ، ܠܐ ܚܝܠܐ ܐܚܪܢܐ. ܓܘ ܫܘܐܠܐ ܐܚܪܢܐ، ܩܐ ܛܘܦܣܐ ܓܘ ܫܘܐܠܐ ܩܕܡܝܐ، ܗܘܠܝ ܝܗܒܠܝ ܚܝܠܐ، ܗܘܠܝ ܝܗܒܠܝ، ܚܪܫ ܗܘܠܝ ܝܗܒܠܝ ܬܘܩܦܐ ܙܘܥܝܐ ܫܘܠܡܝܐ، ܬܘܩܦܐ ܙܘܥܝܐ ܫܪܘܝܐ ܡܢ ܫܠܝܘܬܐ، ܚܪܫܐ ܟܘܝܠܐ ܕܚܝܠܐ F ܕ ܫܘܐ ܕܠܬܐ KE، ܐܝ ܕܝܠܗ KEF ܒܨܪ KEI، KEI ܝܠܗ 0، ܘܒܣ KEF ܫܪܚ. ܐܦ ܫܘܐܠܐ ܐܚܪܢܐ ܗܪ ܗܕܟ. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ ܘܗܘܝܬܘܢ ܒܣܝܡ̈ܐ ܪܒܐ.